ବର୍ଷେ ହେଲାନ ତତେ ଜୁଗିଛେଁ ରେ ମଲି ଟଗର। ମୋର୍ ମା କହୁଛେ ଜଲଦି ଜଲଦି ଆନି ପକା ଖବର। ମୁହଁ ମୁଡ଼ି କରି କେତେ ଦିନ ଥିବୁ ଆଉ, ତୁଇ ହେଇଯା ଆମର୍ ଘରର୍ ସୁନ୍ଦରୀ ବହୁ, ଆମର୍ ଘରର୍, ଆମର୍ ଘରର୍। ଓ ମାଇ ଗଡ୍! ତୁଇ ହେଇଯା ଆମର୍ ଘରର୍। ଓ ମାଇ ଗଡ୍! ଇଆଡୁ ପଛାଡୁ ଟିକେ। ତୁଇ ହେଇଯା ଆମର୍ ଘରର୍, ଆମର୍ ଘରର୍ ସୁନ୍ଦରୀ ବହୁ। Are you ready? ତମେ କାଣା କହବ ତାହେଲେ କେଁ? ମୁଇଁ ହେମି ରେ ତୁମର ଘରର ସୁନ୍ଦରୀ ବହୁ। ବେଲେ ଜବରଦସ୍ତି କେଁ? ମୁଇଁ ତ ନାଇଁ କହି ତମେ ହେବ ବୋଲିକରି। ତମେ ପରେ କହିଲ, ଆମର ଘରର ସୁନ୍ଦରୀ ବହୁ ଆମେ ତ ନାଇଁ କହି। ଏବେ କହିଲେ କି ନି ସେ ସାଇଡ୍ ଯାଇକିରି, ହଁ, ଆମର ଘରର ସୁନ୍ଦରୀ ବହୁ ବୋଲି। ଏବେ କେନ୍ତା ଫେର ମନା କରୁଛ? ଶୁଣ ତ, ଖାଇ ଖାଇ ହେଲ ଭୁସ୍କି, ଆର୍ ନାଇଁ ପାରୁଛ ଉସ୍କି। ମୋର୍ ଭାଇ ମାନକେ ପଚରାଲି ସୁନ୍ଦରୀ ବହୁ ବୋଲି, ତମେ ଡାଇରେକ୍ଟ ମାଇକ୍ ଧରି କରି ଆସୁଛ, ମୁଇଁ ହେମି ରେ ତମର ଘରର ସୁନ୍ଦରୀ ବହୁ। ପଛାଡୁ ଟିକେ ଜୋରଦାର ତାଲି ହେଇଯାଉ। ରାଇଟ ସାଇଡ୍ ରେ ତ ଜୋଶ ର କମି ନାଇଁ ନ ଟିକେ। ଇଆଡୁ ଟିକେ ହେଇଯାଉ। Ready, one, two, one, two, three, four. ଜଲଦି ଜଲଦି ଆନି ପକା ଖବର। ସାଙ୍ଗେ ପିଇବା ରସ ବହୁ। ତୁଇ ହେଇଯା ଆମର୍ ଘର ସୁନ୍ଦରୀ ବହୁ। ତୁଇ ହେଇଯା ଆମର୍ ଘର ସୁନ୍ଦରୀ ବହୁ। ସମସ୍ତେ ବି ହାତ। ସମସ୍ତେ। ସମସ୍ତେ ଦୁଇ ହାତ ଉପର। ଆରେ ସଜନୀ ଆରେ, ତୋର ହେଲାନ ଦେଖି କରି ମତେ ବସିଦେ, ଆଉରି ନିଜର କରିନେ। ବିହା ଦେଲେ ସିନା ସାଙ୍ଗେ ପିମା ରସ ମହୁ। ତୁଇ ହେଇଯା ଆମର୍ ଘରର୍, ଆମର୍ ଘରର୍, ଆମର୍ ଘରର୍, ତୁଇ ହେଇଯା ଆମର୍ ଚ୍ୟାଲେଞ୍ଜ ଦେଇଛନ୍। ଆରେ ସଜନୀ ଆରେ, ତୋର ମିଠା ମିଠା ପିରତିନେ ମତେ ଭିଜେଇ ଦେ, ଆହୁରି ନିଜର କରିନେ। ଆରେ ଏଥର ଫଗୁନି ବିହା ବହୁରିଟା ଭାଙ୍ଗି ଯାଉ। ଇଆଡ଼େ ମୋର୍ ବହେନ୍ ମାନେ ବି ବହୁତ ଜୋଶରେ ଅଛନ୍, ଆର୍ ଭାଇ ମାନେ ବି ବହୁତ ଜୋଶରେ ଅଛନ୍। ତ କିଏ କେତେ ଦମରେ ଅଛେ? ତୁଇ ହେଇଯା ଆମର୍ ଘର, ଆମର୍ ଘର। ଇଆଡ଼ୁ। ତୁଇ ହେଇଯା ଆମର୍ ଘର, ଆମର୍ ଘର। ତୁଇ ହେଇଯା ଆମର୍ ଘର ସୁନ୍ଦରୀ ବୋହୂ।